ଟୁଙ୍ଗୁରୁ ଦୟାକରି ମୋତେ ଭୁଲ ବୁଝନି। ପ୍ଲିଜ୍ ଡୋଣ୍ଟ ମିସ୍ଅଣ୍ଡରଷ୍ଟାଣ୍ଡ ମି। ବର୍ଷା ତୁମେ କେବଳ ମୋର। ୟୁ ଆର୍ ଓନ୍ଲି ମି। ୟୁ ଆର୍ ଓନ୍ଲି ମାଇନ୍। ଟୁଙ୍ଗୁରୁ କେହି ଆମକୁ ଅଲଗା କରିପାରିବେନି। No one can split us. No one can split us. ବର୍ଷା ମୁଁ କେବଳ ତୁମର। I am only yours. I am only yours. ଟୁଙ୍ଗୁରୁ ମୁଁ ତୁମ ବିନା ବଞ୍ଚି ପାରିବିନି। I can't live without you. I can't live without you. ବର୍ଷା ମୁଁ ଫେରିବି। I will be back. I will be back. ଟୁଙ୍ଗୁରୁ ମୁଁ ସବୁବେଳେ ତୁମ ହୃଦୟରେ ରହିବି। I will be always in your heart. ବର୍ଷା ମୁଁ ତୁମକୁ ହରେଇବାକୁ ଚାହେଁନି। I don't want to lose you. I don't want to lose you. ଟୁଙ୍ଗୁରୁ ମୋର ପ୍ରେମ ଉପରେ ବିଶ୍ୱାସ ନାହିଁ। I don't have trust in love. I don't have trust in love. ବର୍ଷା ତୁମର ମୋ ଉପରେ ଭରସା ନାହିଁ କି? Don't you trust me? Don't you trust me? ଟୁଙ୍ଗୁରୁ ମୋ ନିଜଠୁ ବି ଅଧିକ ତୁମକୁ ବିଶ୍ୱାସ କରେ। I trust you more than myself. ତାହେଲେ ମୋତେ କାହିଁକି ସନ୍ଦେହ କରୁଛ ବର୍ଷା? Then why do you doubt me? ଟୁଙ୍ଗୁରୁ ମୁଁ ଆଉ ଏପରି ଭୁଲ କରିବିନି। I will never do such mistake again. I will never do such mistake again. ବର୍ଷା ମୋତେ ଆଉ ଏକ ସୁଯୋଗ ଦିଅ। Give me another chance. Give me another chance. ମୁଁ ତୁମକୁ କଥା ଦେଉଛି ଟୁଙ୍ଗୁରୁ। I promise you. I promise you. ବର୍ଷା ମୋ ଭୁଲ ପାଇଁ ମୁଁ କ୍ଷମା ମାଗୁଛି। I apologize for my mistake. I apologize for my mistake. क्या आप फ्लुएंट इंग्लिश बोलना चाहते हैं? क्या आप पब्लिक में अपनी बात कॉन्फिडेंस के साथ रखना चाहते हैं? क्या आप अपनी छुपी हुई स्किल को निखारना चाहते हैं? तो अब चिंता करने की कोई बात नहीं। प्रीमियम इंस्टीट्यूट आपके शहर भुवनेश्वर में लेकर आया है आप सभी के लिए आगे बढ़ने का एक सुनहरा मौका, जहां आप ऑनलाइन व ऑफलाइन स्पोकन इंग्लिश, पब्लिक स्पीकिंग, एडवांस इंटरव्यू ट्रिक्स जैसी कई तरह की स्किल सीख कर अपने भविष्य को उज्जवल बना सकते हैं। तो फिर देर किस बात की, आज ही हमसे संपर्क करें और हो जाए इंग्लिश में फ्लुएंट। प्रीमियम इंस्टीट्यूट।